ສະຫວັດດີຄັບ ສະຫວັດດີ ສະຫວັດດີທຸກຄົນເນາະ ສະຫວັດດີພີ່ນ້ອງປ້ອງປາຍ ສະບາຍດີເດີພີ່ນ້ອງຝັ່ງລາວ ແລະກະຕ່າງປະເທດນຳເນາະ. ມາພົບມາພໍ້ກັບບ່າວເບຍບ້ານສວນຄືເກົ່າ. ຊ່ວງນີ້ບ່າວເບຍກໍບໍ່ຄ່ອຍໄດ້ລົງຄລິບພີ່ນ້ອງ ເພາະວ່າລົງໄປແລ້ວບໍ່ມີຄົນເຂົ້າເບິ່ງເຂົ້າຊົມເນາະ ຄົນເຂົ້າເບິ່ງກະສອງສາມຄົນ ສີ່ຫ້າຄົນຈັ່ງຊີ້ເນາະ. ບ່າວເບຍກໍເລີຍບໍ່ຢາກຖ່າຍ ບໍ່ຢາກຫຍັງພີ່ນ້ອງ ເພາະວ່າລົງໄປແລ້ວບໍ່ມີຄົນເບິ່ງເນາະ ຢ່າງໜ້ອຍກະ 500-600 ຫຼືວ່າ 1000 ກໍຍັງດີເນາະພີ່ນ້ອງ. ກະຈັກເປັນເພາະຫຍັງເນາະພີ່ນ້ອງເອີຍ ບ່າວເບຍກະບໍ່ຄ່ອຍຮູ້ປານໃດເນາະ ກະຖ່າຍຢູ່ ແຕ່ວ່າໃນໃຈກະຢາກຖ່າຍຢູ່ພີ່ນ້ອງ. ແຕ່ວ່າມື້ນີ້ກະກາບຂໍໂທດຂໍອະໄພເດີ ທີ່ມາພາກສຽງເອົາເນາະ ເພາະວ່າສຽງມັນດັງ ແລ້ວກະຄົນຫຼາຍພີ່ນ້ອງເອີຍ. ເພາະວ່າບ່າວເບຍມາເດີນງານຄົນເດີນບໍ ບ່າວເບຍກໍບໍ່ຄ່ອຍຮູ້ປານໃດເນາະ ກະຢູ່ຈຸລາພີ່ນ້ອງເອີຍ ຈຸລາຊອຍ 5 ເນາະ ຈຸລາຊອຍ 5 ພີ່ນ້ອງເອີຍ. ໜ້າຈະຕົງຂ້າມປະທັດທອງ ຍ່າງເຂົ້າມາໜ້ອຍໜຶ່ງເນາະ ແລ້ວກະຊິມີລອກງານ ເພາະວ່າມັນຍ່າງຕັດໄປຕົງໄປທາງໄອ້ສວນ 100 ປີນະພີ່ນ້ອງເອີຍ. ບໍ່ຮູ້ວ່າເພິ່ນເອີ້ນຈັ່ງໃດເນາະພີ່ນ້ອງເອີຍ. ກະກາບຂໍໂທດຂໍອະໄພຫຼາຍໆ ທີ່ວ່າບ່າວເບຍພາກສຽງເອົາເນາະ ເພາະວ່າເພິ່ນເປີດເພງ ແລ້ວກະເພິ່ນເວົ້າໃສ່ໄມໂຄຣໂຟນນຳ ແລ້ວກະສຽງມັນກະອາດຊິດັງເນາະພີ່ນ້ອງເນາະ. ເປັນຈັ່ງໃດກະຂໍໃຫ້ພີ່ນ້ອງກົດໄລກົດແຊແດ່ເດີພີ່ນ້ອງ ເພື່ອເປັນກຳລັງໃຈໃຫ້ບ່າວເບຍໄດ້ເຮັດຄລິບຕໍ່ໆໄປເນາະ.